ܕܪܣܐ ܕܐܕܝܘܡ ܝܘܡܐ ܕܫܒܬܐ، 22، 2021 ܠܡܪܢ، ܡܠܦܬܐ ܕܠܫܢܐ ܕܝܡܐ. ܗܝܡܢܘܬܐ ܕܐܒܪܗܡ. ܗܐ ܡܘܙܒܛ ܠܘܟ ܕܗܙܪ ܝܘܬ ܕܫܡܥܬ ܐܠܝ ܘܡܬܒܬ ܠܗ ܗܝܡܢܘܬܘܟ ܒܝܝ. ܗܙܪ ܝܘܬ ܗܘܐ ܕܡܩܪܒܬ ܗܘܐ ܠܗ ܝܚܝܕܝܘܟ ܐܝܣܚܩ ܕܒܚܐ ܩܬܝ. ܐܝܡܢ ܕܓܘܫܩ ܠܗ ܐܒܪܗܡ ܠܚܕܪ̈ܘܢܗ، ܚܙܐ ܠܗ ܚܕ ܥܘܪܒܐ ܩܢܢܗ ܨܥܝܐ ܓܘ ܦܥܘܐ، ܘܡܘܬܒ ܠܗ ܠܥܘܪܒܐ ܥܠ ܡܕܒܚܐ، ܘܡܘܩܪܒ ܠܗ ܕܒܚܐ ܡܘܩܕܐ ܠܐܠܗܐ، ܘܨܠܐ ܠܗ ܡܢ ܛܘܪܐ ܥܡ ܒܪܘܢܗ ܐܝܣܚܩ. ܒܪܝܬܐ، ܩܪܝܬܘܢ ܠܗ ܒܪܝܬܐ 22. ܒܣܝܡܐ ܪܒܐ. ܕܪܣܐ ܕܝܘܡ ܕܫܒܬܐ ܩܪܝܬܘܢ، ܟܬܒܝܬܘܢ، ܡܫܕܪܝܬܘܢ ܕܐܟܝ ܗܡܫܐ ܕܝܡܪܝܢܐ، ܘܗܘܝܬܘܢ ܒܣܝܡܐ ܪܒܐ.